ଆର୍ କହି ଯାଉଛେଁ ଶୁନ, ହେ ସାମସିଂ ଆମର ଘର, ହେ ପୁନି ରାତିର ଜନ। ମାମୁ ଗୋ, ଆର୍ ଡେଲି ଡେଲି ମାମୁ ତମେ କେତେ ପଚାର। ହଏ ଗୋ ଢୁଲିଆ ମାମୁ ରସିଆ। ତମକେ ମିସ୍ କରୁଛୁ ବାରମ୍ବାର। ନାଗୁମାରି ଶୁନ, ଏ କହି ଦଉଛେଁ ଶୁନ, ହଁ, ସାମସିଂ ଆମର ଘର, ମୁଇଁ ପୁନି ରାତିର ଜନ। ଡେଲି ଡେଲି ଜାନି କରି କେତେ ପଚାର। ହଏ ଗୋ ଢୁଲିଆ ମାମୁ ରସିଆ, ତମକେ ମିସ୍ କରୁଛୁ ବାରମ୍ବାର। ହଏ ଗୋ ଢୁଲିଆ ମାମୁ ରସିଆ, ତମକେ ମିସ୍ କରୁଛୁ ବାରମ୍ବାର। ଏ ନନିର୍ ମା ଦୁଲନା। ଏ ନନିର୍ ମା ଦୁଲନା। କେଁ ହେଲା ଯେ? ତୁମେ ତୁ ରଖିଥିଲ ଉଡନା। ହେନ୍ତା କେଁ? ଏ, ଆରି ନାଇଁ, ଆରି ନାଇଁ, ମରି ଆରି ଗଲା ଧମନା। ସତେ? ଯେନ୍ ଲାଗି ପିଲା ଲୁହୁର ଟୁପୁର ହଏ ନନି, ସେଟା ନାଇଁ ଦିଅ ମଙ୍ଗନା। ସତେ କାଁ ଗୋ ମାମୁ? ଏ, ହଏ ଗୋ ମୋର୍ ସତୀଟା। ହଏ ଗୋ ମୋର୍ ସତୀଟା। କେନ୍ତା ହେତା, କେନ୍ତା ହେତା, କେନ୍ତା ହେତା? ଦୌଡ଼ ଉପରେ କିରିୟା କଲୁ ହଏ ଗୋ ରାନୀ। ଆହା, ଆହା। ଆର୍ ଘଇତା କରିନ 80ଟା। କାଁ ବୋଲ, କାଁ ବୋଲ, କାଁ ବୋଲ? ଦୌଡ଼ ଉପରେ କିରିୟା କରିଥିଲେ, ଘଇତା କରିନ 80ଟା। ଆଗୋ ମାମୁ, ଶହେକେ ସତୀ, ଲାଖେକେ ପାର୍ବତୀ, ଗୁଟେ ଯୁଡ଼େ ଯାହାର ମୁହଁ ପୁଡୁ ତାହା। ମୁଇଁ ପୁରା ଲାଖେଟା କରମି ବୋଲି ଏଗ୍ରିମେଣ୍ଟ କରିଦେଇଛି। ସତେ? ହଏ ଗୋ ମାମୁ। ଧନ୍ୟ ରେ ତୋର ପିଣ୍ଡ। ମୋର୍ ପିଣ୍ଡ ହେବାକେ ଧୈର୍ଯ୍ୟ ଧରିଛେ। ଇ ଗାଁରେ ପଚରେଇ ଦେଖ ତ କିଏ 100ଟା ଉପରେ ଘଇତା କଲାନ ଗାଁ। ଖାଲି ହଁ ବୋଲିଦେଲେ ତାର ହେନେ ଜୀବନ ଦେଇଦେମି। ମା, ହେନେ? ହଏ ଗୋ ମାମୁ। ହେନେ? ହେନେ ଗୋ। ଦେଖ, ବନା କରି ଦେଖ, ତୋର ତ ନହିଁ କରି ଦେଖ, ଗଜ୍ଜା ବାଇସିଆ। ପଲେଇ ଯାଉଛେ, ଫେର୍ ପଲେଇ ଯାଉଛେ। Power cut, power cut. ସତେ। ହ୍ୟାଲୋ। ଯେ ନାଲୋ ନନି। ହ୍ୟାଲୋ। ମାମୁ ଘରକେ ପଚର ଯେ, ଆମର ନାଗା ହେଲା କି ନାଇଁ ଯେ? ହେଲା ବୋଲେ ହଁ ବୋଲ, ନାଇଁ ବୋଲେ ନାଇଁ ବୋଲ। ହଁ। ଯଦି ହେଇଥିତା, ହଁ। ହେଲେ ତ ତମେ ପହେଲା ଜାନବ। ସତେ କାଁ? मोर फूलमती काय धनी काय घरे जाती है। धड़ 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 धड़कती थी छाती, मोर फूलमती काय धनी काय घरे जाती। प्रेम पिरती ନାଇଁ ମାନେ କିଛି, ମୋର୍ ଫୁଲମତି କାଏଁ ଧନୀ କାଏଁ ଗରିବ। ଜାତି ମୋର୍ ଫୁଲମତି କାଏଁ ଧନୀ କାଏଁ ଗରିବ ଜାତି। ଧଡ଼ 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 ଛାତି ମୋର୍ ଫୁଲମତି କାଏଁ ଧନୀ କାଏଁ ଗରିବ ଜାତି। ପିରତି ନାଇଁ ମାନେ କିଛି, ମୋର୍ ଫୁଲମତି କାଏଁ ଧନୀ କାଏଁ ଗରିବ ଜାତି। ପିରତି ନାଇଁ ମାନେ କିଛି ମୋର ଫୁଲମତି, କାଏଁ ଧନୀ କାଏଁ ଗରିବ ଜାତି। ହେ ମୋର୍ ସୁନ୍ଦରୀ ସଜନୀ। आगे से इंडियन, पीछे से जापानी, आगे से इंडियन, पीछे से जापानी, प्रियंका से कम नहीं तेरी ये जवानी। मुंह फेर कर कहाँ जाओगी ओ मिस, कहो तो तेरे गोरे गालों पे दे दूं एक किस। Oh my God! ଏ ମୋର୍ ଦିଲ୍ ଥି ମାରି ଦେଲା ଛୁରୀ, ଏ ମୋର୍ ଦିଲ୍ ଥି ମାରି ଦେଲା ଛୁରୀ, ଚମ୍ପା ଗୋରୀ ଫୁଲକି ଗାଲି। ଏ ମୋର୍ ଦିଲ୍ ଥି ମାରି ଦେଲା ଛୁରୀ, ଚମ୍ପା ଗୋରୀ ଫୁଲକି ଗାଲି। କାଁ ଭରସାରେ ମିଟୁକେ ଜାତିକେ, ଚିହ୍ନି ନାଇଁ ପାରୁ ଗା ତାକର୍ ଗିରସ୍ତିକେ, ହାୟ ରେ ଭଲ୍ ପାଇକରି ଯାଏସନ୍ ବୁଲି। ଏ ହେ ଭଲ୍ ପାଇକରି ଯାଏସନ୍ ବୁଲି, ବୁଲି ରେ ବୁଲି, ଦିଲ୍ ଥି ମାରି ଦେଲା ଛୁରୀ, ଚମ୍ପା ଗୋରୀ ଫୁଲକି ଗାଲି। ସଜନୀ କରୁଥିବୁ ମୁହଁ ତାକର୍ କେତେ ହସି, ସୁଆଲି ସୁଆଲି କହୁଛୁ ତୋର୍ କଥାରେ ମତଲବ ଚାଲି ହେଇ। ଖର୍ଚ୍ଚା ଯଦି କରୁଥିବୁ ମୁହଁ ତାକର୍ କେତେ ହସି, ସୁଆଲି ସୁଆଲି କହୁଛୁ ତୋର୍ କଥାରେ ମତଲବ ଚାଲି ହେଇ। କାଁ ଭରସାରେ ମିଟୁକେ ଜାତିକେ, ଚିହ୍ନି ନାଇଁ ପାରୁ ଗା ତାକର୍ ପିରତିକେ, ହାୟ ରେ ଭଲ୍ ପାଇକରି ଯାଏସନ୍ ବୁଲି। ଏ ହେ ଭଲ୍ ପାଇକରି ଯାଏସନ୍ ବୁଲି, ବୁଲି ରେ ବୁଲି। ଏ ମୋର୍ ଦିଲ୍ ଥି ମାରି ଦେଲା ଛୁରୀ, ଚମ୍ପା ଗୋରୀ ଫୁଲକି ଗାଲି। ହେ ମୋର୍ ଦିଲ୍ ଥି ମାରି ଦେଲା ଛୁରୀ, ଚମ୍ପା ଗୋରୀ ଫୁଲକି ଗାଲି। ଆଇକିରେ ମାନେ ବାଇକି। ହଁ, ହଁ। ଆଇକିରେ ମାନେ ବାଇକି। କେନ୍ତା ହେଲା? 14 ବଖରା ଘର ଥାଇକିରି ହୋଇଗଲ ନି ଦୁଆରେ ବୁଲୁଛ କାହିଁକି? ମା, କାଁ ହେଲା ଯେ? ଆମର୍ ମନ୍, ଆମର୍ ଘର, ଆମର୍ ଦୁଆର। ଗହଦି ଗରମି ଯାଉଛେ ମା, ଦେଖୁଛ ତ ଖୋଲ ଖୋଲ ବାହାରି ପଡୁଛି। ସତେ? ହଁ। ଗରମ ବେମାର ଅଛେ କାଁ? କାଁ କରବୁ? ଆଗୋ ମାମୁ। ଓ। ଆଗରୁ ଗରମ ବେମାର ଥିଲା, ଇଟା ମଳକଣ୍ଠ ବି ବାହାରି। ଆହା। ମଳକଣ୍ଠ।